ܒܢܝ̈ ܐܘܡܬܝ ܡܘܚܒ̈ܐ، ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܩܪܝܡܣܟ ܒܐܬܪܐ ܕܪܘܣܝܐ. ܘܐܕܝܘܡ ܝܠܗ 14 ܒܝܪܚܐ ܕܚܙܝܪܢ، ܫܢܬܐ 2025. ܐܢܐ ܝܘܢ ܓܘ ܕܐܗܐ ܡܕܝܢܬܐ ܫܦܝܪܬܐ ܩܪܝܡܣܟ ܩܕ ܝܠܗ ܐܘܚܕܢܐ ܕܡܕܝܢܬܐ ܕܟܪܣܢܕܪ. ܥܡܝ ܝܢܐ ܗܕܡ̈ܐ ܕܫܘܬܦܘܬܐ ܕܐܗܐ ܡܕܝܢܬܐ. ܠܐ ܝܢܐ ܟܠܗ، ܠܝܬܢ ܡܕܒܪܢܐ ܕܫܘܬܦܘܬܐ، ܚܠܦ ܡܕܒܪܢܐ ܝܢܐ ܐܢܝ ܝܠ̈ܐ ܓܘܢܩ̈ܐ ܒܢܝ̈ ܐܘܡܬܐ ܕܝܢ. ܘܐܕܝܐ ܐܚܢܢ ܫܪܘܝܐ ܝܘܚ ܒܫܠܬܐ ܕܡܪܬܘܚܐ. ܐܚܢܢ ܟܠܢ ܡܘܕܠܐ ܐܕܝܐ ܒܬ ܫܪܚ ܠܗ ܐܗܐ process، ܘܢܝܚܐ ܢܝܚܐ ܥܠܡܐ ܒܬ ܟܦܫ ܠܐܟܐ، ܐܕܝܐ ܢܝܚܐ ܢܝܚܐ ܥܠܡܐ ܒܬ ܓܡܥ ܠܐܟܐ، ܘܫܪܐ ܕܡܪܙܐ ܝܠܗ، ܘܟܠܢ ܡܘܕܠܐ ܒܬ ܡܙܝܚܚ ܠܗ ܐܗܐ ܫܪܐ، ܒܬ ܡܒܫܠܚ ܠܗ ܡܪܬܘܚܐ، ܒܬ ܥܒܕܚ ܗܪܝܣܐ، ܕܐܟܝ ܕܥܒܝܕܐ ܝܢܐ ܟܠ ܥܕܢܐ، ܟܠ ܫܢ̈ܐ، ܒܕܘܪܐ ܫܢ̈ܐ، ܐܒܗ̈ܐ ܕܝܢ، ܣܒ̈ܐ ܕܝܢ، ܘܕܐܟܝ ܦܝܫܬܐ ܝܠܗ ܥܕܬ، ܐܚܢܢ ܐܢܝ ܥܕܬ ܕܝܢ ܚܡܘܝܐ ܝܘܚ، ܘܐܗܐ ܫܘܬܦܘܬܐ ܕܐܗܐ ܡܕܝܢܬܐ، ܐܢܝ ܓܘܢܩ̈ܐ، ܩܕ ܟܠܗ ܐܗܐ ܝܘܩܪܐ ܫܘܠܐ ܫܩܝܠܘܗ ܝܢܐ ܥܠ ܓܢܝܗܝ، ܐܢܝ ܬܪܝ ܫܢ̈ܐ ܝܢܐ ܗܕܡ̈ܐ ܕܫܘܬܦܘܬܐ ܘܟܠܗ ܫܪ̈ܘܬܐ، ܟܠܗ ܝܘܡܢ̈ܐ ܕܝܗ، ܕܐܟܝ ܕܦܝܫܬܐ ܝܠܗ ܥܕܬ ܡܥܒܘܪܐ ܝܢܐ ܓܘ ܕܐܗܐ ܡܕܝܢܬܐ، ܓܡܘܥܐ ܝܢܐ ܥܠܡܐ ܥܠ ܐܘܕܠܐ، ܡܠܘܦܐ ܝܢܐ ܥܠܡܐ، ܡܠܘܦܐ ܝܢܐ ܙܥܘܪ̈ܐ ܟܠܗ ܪܙܐ ܘܪܝܙܐ ܕܐܘܡܬܐ ܕܝܢ ܩܕ ܚܡܚ ܠܗܘܢ ܘܠܐ ܡܢܫܚ ܠܗܘܢ. ܐܕܝܐ ܟܠܘܟܘܢ ܡܘܕܠܐ ܕܪܝܡܘܢ ܫܠܡܐ ܥܠ ܚܙܢܢ ܩܕ ܚܙܐ ܠܘܟܘܢ، ܩܕ ܫܡܥ ܠܗ ܩܠܘܟܘܢ، ܝܕܥܝ ܩܕ ܝܬܘܢ ܐܬܘܪ̈ܝܐ، ܠܫܢܐ ܒܝܕܥܝܐ ܝܬܘܢ. ܚܠܦ ܡܕܒܪܢܐ ܕܫܘܬܦܘܬܐ، ܬܪܝ ܚܒܪ̈ܢܐ. ܫܪܐ ܕܡܪܙܐ ܝܗܘܐ ܒܪܝܟܐ، ܡܘܢܫܝ ܠܝ ܐܡܪܢ ܫܪܘܟܘܢ ܗܘܐ ܒܪܝܟܐ. ܫܪܘܟܘܢ ܗܘܐ ܒܪܝܟܐ، ܡܘܚܒ̈ܐ ܒܢܝ̈ ܐܘܡܬܐ. ܫܪܐ ܕܡܪܙܐ ܝܠܗ، ܘܓܘ ܐܗܐ ܝܘܡܐ ܝܠܗ ܒܪܝܟܐ ܝܘܡܐ، ܟܠܢ ܡܘܕܠܐ ܓܡܥܚ، ܐܢܝ ܟܡܐ ܬܘܚܡܢܚ ܗܪܝܣ ܠܗ، ܡܪܬܘܚܐ ܒܫܠܚ، ܡܢܘܟܘܢ ܡܘܕܠܐ. ܫܪܐ ܕܡܪܙܐ ܝܗܘܐ ܒܪܝܟܐ. ܒܣܝܡܐ ܪܒܐ. ܘܠܘܕܝܐ، ܘܣܝܠܝ، ܒܐܡܪܝܬܘܢ ܚܕ ܡܢܕܝ، ܬܪܝ ܚܒܪ̈ܢܐ ܐܡܘܪܘܢ. ܡܪܙܐ ܝܗܘܐ ܒܪܝܟܐ، ܕܘܟܪܢܐ ܕܟܠܗ ܐܠܗܐ ܩܒܠ ܠܗܘܢ، ܗܡܫܐ ܓܡܥܚ ܥܠ ܐܘܕܠܐ. ܫܠܡܐ ܥܠܘܟܘܢ، ܫܪܐ ܕܡܪܙܐ ܝܗܘܐ ܒܪܝܟܐ، ܕܘܟܪܢܐ ܕܟܠܗ ܐܠܗܐ ܩܒܠ ܠܗ، ܗܡܫܐ ܒܥܝܬܘܢ ܐܘܕܠܐ، ܟܠܢ ܡܘܕܠܐ ܗܘܚ ܚܝܠܢ̈ܐ، дружный، ܗܘܝܬܘܢ ܟܠܘܟܘܢ ܒܣܝܡ̈ܐ ܚܝ̈ܐ ܐܬܘܪ̈ܝܐ. ܒܣܝܡܐ، ܒܣܝܡܐ ܘܠܘܕܝܐ، ܒܣܝܡܐ. ܟܠܗ ܒܪܟܐ ܝܢܐ، ܒܢܚܦܐ ܝܢܐ، ܠܐ ܝܢܐ ܗܕܟܐ ܟܟܟܢ̈ܐ ܡܚܕܝ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ، ܟܠܗ ܚܘܪܙܐ ܕܗܓܝܢܐ ܐܬܘܪܝܐ، ܟܠ برنامج ܩܕ ܐܚܢܢ ܗܘܝܐ ܝܠܗ ܗܠ ܐܕܝܐ، ܡܨܝܬܘܢ ܚܙܝܬܘܢ ܠܗܘܢ ܓܘ website ܗܓܝܢܐ ܐܬܘܪܝܐ.com، ܥܠ page ܕܝܢ ܓܘ Facebook، ܗܡ ܗܕܐ ܥܠ channel ܕYouTube ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܚܢܢ ܐܗܐ ܚܘܪܙܐ ܕܐܕܝܘܡ ܡܢܕܪܫ ܒܬ ܡܚܙܚ ܠܗ ܩܬܘܟܘܢ، ܒܬ ܬܦܩܚ ܥܡ ܪܒܐ ܚܝܢ̈ܐ ܕܐܗܐ ܡܕܝܢܬܐ، ܩܕ ܐܕܝܘܡ ܒܬ ܗܘܝ ܠܐܟܐ ܒܪܟܝ ܠܗ ܫܪܐ ܥܠܘܟܘܢ، ܘܗܡܘܢܐ ܝܘܢ ܒܬ ܩܒܠܝܬܘܢ ܒܘܣܡܐ ܡܢ ܕܐܗܐ ܚܘܪܙܐ ܙܥܘܪܐ ܩܕ ܐܚܢܢ ܐܕܝܘܡ ܒܬ ܡܨܠܚ ܠܗ ܥܠ ܐܝܩܪܐ ܕܝܘܟܘܢ. ܐܕܝܐ ܦܘܫܘܢ ܥܡܢ، ܐܚܢܢ ܫܪܘܝܐ ܝܘܚ ܡܪܬܘܚܐ، ܐܕܝܐ ܟܪܐ ܡܒܫܪܚ ܠܗ، ܘܡܪܬܘܚܐ ܪܒܐ ܒܣܝܡܐ، ܪܒܐ ܣܘܕܢܐ، ܗܝ ܦܘ ܪܝܚܗ ܠܐ ܡܨܚ ܡܡܛܚ ܠܗ ܥܠܘܟܘܢ، ܘܛܥܡܗ ܠܐ ܡܨܚ ܡܡܛܚ ܠܗ ܥܠܘܟܘܢ، ܐܝܢܐ ܗܡܢܘܢ ܩܕ ܒܬ ܗܘܐ ܗܘ ܡܪܬܘܚܐ ܕܩܕ ܒܕܘܪܐ ܫܢ̈ܐ ܒܘܫܠܗ ܝܢܐ ܣܒ̈ܐ ܕܝܢ. ܦܘܫܘܢ ܥܡܢ. ܐܠܗܐ ܩܒܠ ܡܪܬܘܚܐ. ܫܪܐ ܕܡܪܙܐ ܝܗܘܐ ܒܪܝܟܐ ܥܠ ܟܠ ܚܕ ܡܢܘܟܘܢ ܦܪ̈ܓܢܢ ܡܘܚܒ̈ܐ، ܥܠ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܐܗܐ ܡܪܬܘܚܐ ܕܡܢ ܐܬܪܐ ܕܪܘܣܝܐ. ܐܠܗܐ ܩܒܠ، ܘܪܝܚܗ ܠܐ ܫܩܠ، ܡܨܝܬܘܢ ܫܩܠܝܬܘܢ ܠܗ، ܛܥܡܗ ܕܠܐ ܡܨܝܬܘܢ ܝܕܥܝܬܘܢ ܠܗ، ܐܝܢܐ ܗܡܢܘܢ ܥܠܝ. ܗܝ ܘܣܝܠܝ، ܡܪܬܘܚܐ ܕܝܢ ܪܒܐ ܒܣܝܡܐ ܝܠܗ، ܪܒܐ ܒܣܝܡܐ ܝܠܗ، ܪܒܐ. ܐܠܗܐ ܩܒܠ. ܐܠܗܐ ܩܒܠ ܕܘܟܪܢܐ ܕܟܠܗ. ܐܠܗܐ ܩܒܠ. ܐܠܗܐ ܩܒܠ ܕܘܟܪܢܐ ܕܟܠܗ. لا، ضروري ܝܠܗ ܗܢܐ، ܚܕ ܕܢܐ ܟܘܝܐ لازم ܝܠܗ ܠܐܟܐ. ܪܘܡ، ܫܠܡܐ ܒܕܪܝܬ ܥܠ ܟܠ. ܐܝ، ܫܠܡܐ ܩܐ ܟܠ ܐܬܘܪ̈ܝܐ. ܕܘܟܪܢ ܡܪܝ ܙܝܥܐ ܐܠܗܐ ܩܒܠ ܠܗ. ܡܢ ܡܘܬܢܝܐ ܡܘܬܠ ܥܠ ܫܘܠܐ ܡܢܬܝ ܠܗ. ܐܢܝ ܝܘܡܢ̈ܐ ܠܐ ܡܫܚܘܢ. ܫܠܡܐ ܩܐ ܟܠ ܐܬܘܪ̈ܝܐ ܕܘܢܝܐ. ܡܡ، ܫܗܪܟ ܗܘܐ ܒܪܝܟܐ. ܫܠܡܐ ܥܠܘܟܘܢ ܐܬܘܪ̈ܝܐ، ܫܗܪ ܟܠܢ ܕܗܘܐ ܒܪܝܟܐ، ܐܠܗܐ ܩܒܠ ܠܗܘܢ ܕܘܟܪܢܢܘܟܘܢ. ܡܘ ܬܢܝܢ ܐܚܪܢܐ؟ ܡܘ ܓܘܠܐ ܒܟܬܢܝ. ܢܘ. ܓܘܠܐ ܒܚܙܝܐ ܐܚܢܢ ܕܐ، ܒܫܡܥܝܐ ܐܚܢܢ ܕܐ. ܗܐ، ܐܠܗܐ ܡܢܬܝ ܠܫܘܠ ܟܠ ܕܐ، ܟܠ ܣܘܪܝܝܐ ܕܚܣܩܠܐ ܟܘܢ ܬܢܝܢ ܠܫܢܐ ܬܘܪܟܢܐ. ܟܠ ܗܕܟܐ ܡܘܝܕܠ ܗܡܫܐ ܗܘܝ ܚܨܐ ܚܘܝܕܠ. ܗܡܫܐ ܓܘ ܟܠ ܚܕ мероприятие، ܓܘ ܟܠ ܚܕ ܫܘܠܐ ܗܘܝ ܡܘܝܕܠ. ܓܢܣ ܗܘܝ ܡܘܝܕܠ، ܚܘܒܐ ܗܘܚ ܡܘܝܕܠ، ܡܬܚ ܚܘܝܕܠ، ܚܨܐ ܟܠܚ ܚܘܝܕܠ. ܐܝ، ܐܝ، ܗܕܟܐ ܚܝܬ، ܐܠܗܐ ܩܠܚ ܫܡܥ ܠܗ. ܐܗܐ ܕܐ ܡܪܬܘܚܝܢܝ، ܕܘܠܗ ܢܝܚܐ ܢܝܚܐ ܒܣܡܩܐ ܝܠܗ، ܒܫܠܐ ܝܠܗ. ܚܕܟܐ ܦܝܫܐ ܒܬ ܒܫܠܚ، ܛܡܚ، ܒܣܝܡܐ. ܬܝܡܘܢ ܒܪܚܫܘܢ، ܝܐ. ܒܪܚܫܘܢ ܕܘܝܕ. ܗܐ، ܕܘܝܕ. ܫܩܘܠ ܡܢܢܐ، ܫܩܘܠ، ܐܬܢ ܕܘܝܕ. ܢܝܚܐ ܠܐ ܝܩܕܐ، ܕܘܝܕ، ܬܠܚܐ. ܕܘܝܕ، ܓܪ ܒܪܚܫܝܬܘܢ ܟܠܘܟܘܢ. ܟܠܘܟܘܢ. Загадать будет желание. ܗܕܟܐ ܡܪܬܘܚܐ، ܗܕܟܐ ܒܫܘܠܘܢܐ. ܩܕ ܕܪܘܒܝ ܗܘܝܬܘܢ. ܓܪ ܟܠܘܟܘܢ ܒܪܚܫܝܬܘܢ. ܐܗܐ ܡܪܬܘܚܐ ܗܠܒܐ، ܐܗܐ ܗܠܒܐ، ܐܘ ܗܠܒܐ. ܩܕ ܒܥܝܬܘܢ ܐܗܐ، ܐܘ ܗܠܒܐ. ܐܗܐ. ܗܠܒܐ. ܐܗܐ ܒܣܡܐ ܩܕܝ ܗܠܒܐ ܕܪܚ ܓܘܗ. ܘܒܬ ܡܪܬܘܚܐ، ܡܪܬܘܚܐ ܫܟܪ ܠܝܢܐ ܒܕܪܝܐ. ܗܠܒܐ ܒܫܟܪ. ܗܠܒܐ ܒܫܟܪ. ܐܝ. ܕܘܝܕ، ܒܪܚܫܐ ܕܘܝܕ، ܬܐ. ܗܕܟܐ، ܕܘܝܕ. ܒܫܠܡܐ ܠܝܬܘܢ ܒܕܪܝܐ ܥܠ ܟܠ ܐܢܫܐ ܕܝ ܒܚܙܝܐ ܝܘܟܘܢ، ܕܘܝܕ. ܬܢܝ ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ. ܫܪܐ ܒܪܝܟܐ. ܬܢܝ ܡܪܬܘܚܐ ܐܠܗܐ ܩܒܠ ܠܗ. ܫܗܪܘܟܘܢ ܗܘܐ ܒܪܝܟܐ. ܫܗܪܘܟ ܗܘܐ ܒܪܝܟܐ. ܫܘܠܘܟ ܪܒܐ ܨܦܝܝ ܝܠܗ. Привет. ܐܒܪܗܡ، ܫܗܪܘܟ ܗܘܐ ܒܪܝܟܐ. ܐܒܪܗܡ، ܫܗܪܘܟ ܗܘܐ ܒܪܝܟܐ. ܕܝܘܟܘܢ ܕܐ، ܕܝܘܟܘܢ ܕܐ. ܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ. ܗܘܐ ܒܪܝܟܐ. ܚܙܝ ܡܪܬܘܚܐ ܟܡܐ ܫܦܝܪܐ ܗܘܐ ܝܠܗ. ܒܡܢ ܒܪܩܘܫܘ؟ ܒܡܢ ܒܪܩܘܫܘ ܝܠܗ؟ ܒܪܘܢܐ ܕܡܬܝ ܒܪܩܘܫܘ ܝܠܗ، ܡܢܝ ܒܪܩܘܫܘ ܝܠܗ؟ ܚܙܝ ܡܘܬ. ܐܕܝܐ ܟܕܝܘܟ ܪܒܐ ܐܢܫ̈ܐ ܓܘ ܕܘܢܝܐ ܒܚܙܝܐ ܝܢܐ، ܡܘ ܒܥܝܬ ܐܡܪܬ ܩܐ ܟܠ؟ ܡܘ ܝܬ ܓܘ ܠܒܘܟ؟ ܓܘ ܕܘܢܝܐ ܗܘܝܐ ܨܦܝܘܬܐ، ܐܢܝ ܦܠܫ̈ܐ ܠܒܝ. ܫܘ ܠܒܝ ܚܙܝ؟ ܟܝ ܣܘܪܝܢ ܠܒܝ، ܐܢܝ ܣܝܠܢܝ ܓܢܣ ܠܒܝ. ܟܠ ܓܢܣ ܡܢܕܝ ܗܘܝܐ. ܐܠܗܐ ܩܠܘܟ ܫܡܥ ܠܗ. ܠܐ، ܝܠܐ، ܝܠܐ. ܒܪܟ ܫܪܘܡ. Давай, давай. Что вкусно, доченька, знаю. Знаю, что вкусно, знаю. Нельзя тебе, зайчик. Ничего, ܙܥܘܪܐ ܚܘܫܚ. Немножко. ܝܗܒܐ. اركض، اركض، ܝܗܒܐ. اركض. ܐܝܕܬܟ ܡܪܡ، اركض. ܐܠܗܐ ܩܒܠ ܡܪܬܘܚܝܢܝ، ܕܘܢ ܦܫܠ. ܪܒܐ ܫܦܝܪܐ، ܪܒܐ ܫܦܝܪܐ. ܪܒܐ. ܠܐ ܫܪܫܬ ܪܘܡܐ. ܠܐ، ܝܥܢܝ ܟܐ ܫܪܫ، ܟܡܐ ܕܐܢܫܐ ܫܪܫܘ ܝܠܗ. ܝܗܒܐ، ܝܗܒܐ. Давай, давай. ܪܟܘܕ. ܪܟܘܕ، ܪܟܘܕ، ܪܟܘܕ. ܡܪܡ ܐܝܕܬܟ، ܡܪܡ. ܝܗܒܐ، ܡܪܡ ܐܝܕܬܟ. ܡܪܡ، ܡܪܡ ܐܝܕܬܟ. ܝܗܒܐ، ܡܪܡ ܐܝܕܟ، ܝܗܒܐ. ܡܪܡ. ܡܪܡ ܐܝܕܟ، ܪܟܘܕ، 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 ܪܟܘܕ. ܐܠܒܪܬ ܟܐ ܡܢ ܕܐܗܐ ܡܪܬܘܚܐ. ܐܠܒܪܬ، ܡܪܬܘܚܐ ܝܗܒܢܘܟ. ܐܕܝ ܒܝܗܒܢܘܟ. ܫܠܡܐ ܥܠܘܟܘܢ ܟܠ ܐܬܘܪ̈ܝܐ ܕܟܠ ܐܘܡܬܐ. ܚܘܫ ܐܗܐ ܝܘܡܐ ܕܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ ܩܐ ܟܠ ܣܘܪ̈ܝܐ. ܕܘܟܪܢܢܐ ܟܠ ܐܠܗܐ ܩܒܠ. ܒܛܠܒܚ ܒܣܡܘܝܬܐ. ܚܘܫ ܟܠ ܣܘܪ̈ܝܐ ܕܝܢ ܐܝܟܐ ܕܡܨܚ ܢܐ، ܚܘܫ ܗܘܝ ܠܗܘܢ ܡܢܬܝܬܐ ܓܘ ܟܠ ܫܘܠܢ̈ܐ. ܐܚܢܢ ܕܐ ܚܕܚ ܡܢܘܟܘܢ ܡܘܝܕܠ ܘܓܘ ܝܘܡܐ ܡܘܪܚ ܒܚܘܒܐ. ܐܗܐ ܡܪܝ ܙܐ ܟܠܢ ܐܠܗܐ ܚܘܫ ܒܪܟ ܠܗ. ܩܕ ܟܠ ܥܠܡܐ здоровье، ܩܕ ܐܗܐ ܕܘܢܝܐ ܕܐ ܚܓܘܬܐ. ܐܬܘܪ̈ܝܐ ܣܘܪ̈ܝܐ، ܫܗܪܘܟܘܢ ܗܘܐ ܒܪܝܟܐ. ܐܠܗܐ ܝܗܒ ܠܘܟܘܢ ܒܣܡܘܝܬܐ، ܕܘܟܪܢܘܟܘܢ ܚܘܫ ܐܠܗܐ ܩܒܠ. ܚܘܫ ܚܕܘܝܬܐ ܗܘܝܐ ܗܡܫܐ ܓܘ ܕܘܢܝܐ ܕܐ، ܓܘ ܒܝܬܘܬܘܟܘܢ ܕܐ، ܩܐ ܢܦܪܘܟܘܢ ܕܐ. ܓܘ ܕܘܢܝܐ ܚܘܫ ܪܗܛܘܝܬܐ ܗܘܝܐ، ܝܥܢܝ ܩܕ ܗܡܫܐ ܚܕ ܬܦܩܘܟܘܢ، ܙܡܘܟܘܢ، ܚܕܘܟܘܢ. ܟܠܘܟܘܢ ܐܚܪܢܐ ܐܡܪܢ ܫܗܪܘܟܘܢ ܗܘܐ ܒܪܝܟܐ، ܕܘܟܪܢܘܟܘܢ ܐܠܗܐ ܩܒܠ. ܝܐܠܗ. ܗܘܝܬ ܒܣܝܡܐ ܪܒܐ، ܫܗܪܘܟܘܢ ܒܪܝܟܐ، ܫܗܪܐ ܕܡܪܝ ܙܝܥܐ. ܕܐܟܝ ܝܗܘܐ ܗܪܝܣܝܢܝ؟ ܪܘܒܐ ܒܣܡܬܐ، ܪܘܒܐ ܕܣܡܓܢܣ. ܒܣܡܐ ܓܢܝ ܩܕ ܕܝܕܘܢܐ، ܗܘܝ ܒܣܝܡܐ. ܒܣܝܡܐ ܪܒܐ، ܒܣܝܡܐ. ܫܠܡܐ ܩܐ ܟܠ ܐܬܘܪ̈ܝܐ، ܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ، ܕܘܟܪܢܐ ܐܠܗܐ ܩܒܠ. ܐܝܟܐ ܕܣܘܪ̈ܝܐ ܒܚܝܐ ܝܢܐ، ܓܘ ܘܪܙܢ، ܐܘܪܡܝܐ، ܠܐܟܐ ܓܘ ܪܘܣܝܐ، ܓܘ ܕܘܢܝܐ ܟܡܐ ܕܐܝܬ ܣܘܪ̈ܝܐ، ܩܐ ܟܠ ܫܠܡܐ، ܟܠ ܫܗܪܐ ܗܘܐ ܒܪܝܟܐ. ܘܓܘ ܕܐܗܐ ܚܘܡܐ ܕܝܢ ܓܘ ܐܝܪܢ، ܓܘ ܐܝܩܘܝܬܢܐ، ܫܠܡܐ ܩܬܘܟܘܢ، ܫܗܪܘܟܘܢ ܗܘܐ ܒܪܝܟܐ، ܦܪܩܝܬܘܢ ܡܢ ܕܐܢܝ ܩܕܒܠܐ، ܫܠܡܐ ܩܐ ܟܠܘܟܘܢ. ܚܝܐ ܐܬܘܪ. ܫܠܡܐ ܥܠܘܟܘܢ ܐܬܘܪ̈ܝܐ. ܝܬܫ ܫܠܡܐ ܩܒܠܘܢ ܡܢ ܐܬܪܐ ܕܪܘܣܣܬܢ، ܡܢ ܡܕܝܢܬܐ ܕܝܢܐ ܩܪܝܡܣܟ. ܘܓܘ ܕܐܗܐ ܠܐܟܐ ܟܠܢ ܙܡܝܚ، ܐܚܢܢ ܕܐܗܐ ܝܘܡܐ ܒܪܘܟܘܟ، ܚܘܫ ܗܘܐ ܒܪܝܟܐ، ܡܪܝ ܙܝܥܐ ܗܘܐ ܒܪܝܟܐ، ܚܘܫ ܐܠܗܐ ܩܒܠ ܕܘܟܪܢܢ، ܡܢܬܝܬܐ ܩܐ ܫܘܠܢ ܟܠܢ. ܚܕ ܡܢ ܕܗܘ ܐܚܪܢܐ ܠܐ ܗܘܐ ܒܨܘܪܐ. ܗܪܝܣܐ ܕܐ ܛܡܝܐ ܠܢ ܪܒܐ ܕܐ ܒܣܡܬܐ. ܢܢܝ ܠܘܟܘܢ. ܩܐ ܟܠܘܟܘܢ ܝܬܫ ܫܠܡܐ. ܫܠܡܐ ܠܘܟܘܢ ܐܬܘܪ̈ܝܐ، ܫܗܪܘܟܘܢ ܗܘܐ ܒܪܝܟܐ، ܡܪܝ ܙܐ ܗܘܐ ܒܪܝܟܐ. ܡܢ ܡܘܕ ܢܦܬܐ ܡܘܬܒ، ܚܘܫ ܐܠܗܐ ܩܛܪܐ ܠܐ ܥܒܕ ܠܗ. ܡܪܬܝ ܡܪܝܡ ܟܘܡܐ ܫܘܝܢܝ. ܩܐ ܟܠ ܐܬܘܪ̈ܝܐ، ܩܐ ܟܠ ܡܢ ܐܝܟܐ ܕܡܣܚ، ܡܢ ܐܝܟܐ ܕܝܠܗ. ܗܘ ܓܘܝܩܘܝ ܬܠܕܐ ܚܘܫ ܐܠܗܐ ܟܘܡܐ ܟܘ. ܗܘܝܬܘܢ ܒܣܝܡ̈ܐ. ܫܗܪܘܟܘܢ ܗܘܐ ܒܪܝܟܐ. ܫܠܡܐ ܠܘܟܘܢ، ܫܗܪܘܟܘܢ ܗܘܐ ܒܪܝܟܐ. ܫܠܡܐ ܠܘܟܘܢ، ܫܗܪܘܟܘܢ ܗܘܐ ܒܪܝܟܐ. ܫܗܪܐ ܕܡܪܝ ܙܝܥܐ ܗܘܐ ܒܪܝܟܐ. ܫܠܡܐ ܩܐ ܟܠ ܐܬܘܪ̈ܝܐ ܕܘܢܝܐ. ܐܚܢܢ ܡܢ ܥܝܪܩ ܦܠܝܛܚ، ܒܘܪܒܙܚ ܓܘ ܟܠ ܕܘܢܝܐ. ܡܢ ܐܝܪܢ، ܬܦܩܘܬܢ ܫܪܒܐ ܝܘܚ ܬܡܐ، ܗܝ. ܟܠܢ ܒܘܪܒܙܚ ܓܘ ܟܠ ܕܘܢܝܐ. ܐܡܐ ܠܫܢܢ ܗܕܬܢ ܠܐ ܚܡܘܫܝܐ. ܗܘܝ ܒܣܝܡ ܒܒܐ ܣܒܢ، ܗܘܝ ܒܣܝܡ ܩܕ ܐܗܐ ܫܘܠܐ ܩܘܪܩܙܘܢ، ܘܐܕܝܐ ܙܢܐ ܗܘܝܬ ܒܣܝܡܬܐ ܩܕ ܐܗܐ ܫܘܠܐ ܟܠ ܡܚܟܘܡܐ. ܒܣܝܡܬܐ ܩܐ ܟܠ ܡܠܬܢ، ܐܠܗܐ ܫܘܠܐ ܡܢܬܝ. ܐܬܘܪ ܒܚܝܐ، ܒܚܝܐ ܕܐ ܨܠܝܒܐ ܕܐ ܡܢܢ ܠܐ ܚܢ ܗܡܢ ܦܝܫܐ ܕܐ ܦܝܫܐ ܕܐ. ܡܫܝܚܐ ܡܢܢ ܠܐ ܒܪ ܚܨܢ. ܡܢܬܝܬܐ ܐܬܪܢ ܕܐ ܒܚܝܐ. ܒܣܝܡܬܐ ܡܠܬܢ. ܗܘܝܬ ܒܣܝܡܐ. ܐܝܢܐ ܐܚܢܢ ܠܐ ܝܘܚ ܦܠܝܛܐ، ܗܐ، ܣܒܐ ܕܣܒܢ ܦܠܝܛܐ ܝܢܐ. ܢܘ ܐܚܢܢ ܚܘܡܝܘܚ. 200 ܫܢ̈ܐ، 200. 200 ܫܢ̈ܐ ܕܘܙ ܬܢܘܝ. 200 ܫܢ̈ܐ. ܐܡܐ ܚܘܡܝܘܚ ܠܫܢܐ. ܚܘܡܝܘܚ. ܗܘܝ ܒܣܝܡ ܒܒܐ ܣܒܢ. ܗܐ. ܐܠܗܐ ܫܘܠܐ ܡܢܬܝ ܠܗ. ܐܚܢܢ ܠܐ ܫܩܝܐ ܣܘܪܢ ܠܫܢܐ ܡܠܦܚܘܢ. ܓܘ ܒܝܬܐ ܓܘ ܠܫܢܐ ܐܬܘܪܝܐ، ܠܫܢܐ ܣܘܪܝܐ ܗܡܙܡ ܠܢ ܦܝܫܝ. ܐܓܪ ܠܐ ܗܡܙܡ ܠܢ ܬܠܩܐ. ܒܝܐ ܓܘ ܐܪܡܢܝܐ ܚܝܬ، ܒܝܐ ܓܘ ܪܘܣܝܐ ܚܝܬ. ܓܘ ܗܘ ܙܐ ܓܢܘܟ ܕܐ ܠܫܢܐ ܣܘܪܝܐ ܗܡܙܡܬ. ܩܕ ܠܫܢܐ ܕܝܡܐ ܠܐ ܡܫܚܐ. ܒܣܝܡܬܐ ܡܠܬܢ. ܗܘܝܬ ܒܣܝܡܐ. ܐܠܗܐ ܫܘܠܐ، ܫܠܡܐ ܩܐ ܟܠ. ܗܘܝܬ ܒܣܝܡܐ. ܫܗܪܘܟܘܢ ܗܘܐ ܒܪܝܟܐ. ܐܗܐ Улыбаемся и машем. Вот правильно, Рудик, правильно. ܒܣܡܐ ܓܢܘܟܘܢ. ܗܘܝܬܘܢ ܒܣܝܡ̈ܐ، ܕܘܟܪܢܢ ܟܠܗ ܐܠܗܐ ܩܒܠ. ܒܣܘ، ܠܐ ܫܪܫܬ. ܠܐ، ܠܐ، ܠܐ ܫܪܫܬ. ܗܘܝܬ ܒܣܝܡܐ. ܠܐ ܕܟܪܐ، ܡܘ ܥܒܕܚ، ܒܓܢܢ ܥܒܕܚ. عينك شو.